ເຂົາໄດ້ເລືອກຄົນສີນັ້ນສີນີ້ບໍ? ອາເມລິກາສ້າງຕາລີບັນ ແມ່ນ CIA ສ້າງຕາລີບັນນະ. ເຂົ້າໃຈແລ້ວໄປ? ເຂົ້າໃຈແລ້ວບໍ? ດັ່ງນັ້ນ ອາວຸດມັນຈະມາຈາກກອງກຳລັງໃດກໍແລ້ວແຕ່, ກອງກຳລັງໃດກ້າເປີດເສິກ, ມັນເປີດເສິກກັບລາວແດງ, ຂ້າພະເຈົ້າຕົບມືໃຫ້ເດີ. ຊິເປັນກອງກຳລັງໃດກໍຢ່າ, ຊິກ່ຽວຂ້ອງກັບຢາເສບຕິດ, ຊິກ່ຽວຂ້ອງກັບຫຍັງກໍຢ່າ, ດີກວ່າຊິມາສະແຕກຢາເສບຕິດແລ້ວຕາຍຫັ້ນນະ. ໄດ້ອາວຸດມາສູ້ກັບສັດຕູ, ໄດ້ອາວຸດມາສູ້ກັບໂຈນ. ລາວແດງມັນເປັນໂຈນ, ມັນນັ້ນແຫຼະຄ້າຢາເສບຕິດ, ມັນກ່າວຫາໃສ່ໝູ່. ຖາມວ່າມືມັນສະອາດໄໝ? ລາວແດງ ມີທາງສະອາດ, ມັນເປື້ອນເລືອດ, ມັນສົກກະປົກ. ລາວແດງມັນສົກກະປົກ. ກອງທັບຂອງມັນນັ້ນນະ ໄດ້ໄປຄ້າຢາເສບຕິດ ພີ່ນ້ອງ, ລົດຫຼູ, ບ້ານຫຼູ, ເງິນເຍອະ, ມັນຄ້າຢາເສບຕິດ, ມັນເອົາຢາມາເບື່ອເມົາລູກຫຼານລາວ ພີ່ນ້ອງ. ມັນກໍເລີ່ມຕົ້ນ. ພີ່ນ້ອງຕ້ອງເຂົ້າໃຈທ່ານເຄຊີ, ຄວັນໄຟນະ, ໄຟມັນເລີ່ມຕົ້ນຈຸດຂຶ້ນແລ້ວ. ໄຟຕິດນະ, ມັນໄມ່ໄດ້ເປັນກອງໃຫຍ່ໂລດນະ, ມັນເລີ່ມຈາກຂີ້ຝອຍເລັກໆ ຂະຫຍາຍອອກ, ຂະຫຍາຍອອກ, ໄໝ້ກວ້າງໄປ, ກວ້າງໄປ, ກວ້າງໄປ, ກວ້າງໄປ. ສົງຄາມກໍເໝືອນກັນ, ເລີ່ມຈາກສົງຄາມຍ່ອມໆ ຂະຫຍາຍເປັນສົງຄາມໃຫຍ່. ອາວຸດເລີ່ມເຂົ້າມາ, ມັນມາແລ້ວເດ້, ອາວຸດມັນເຂົ້າມາຫາພວກເຈົ້າແລ້ວ. ຖ້າພວກເຈົ້າໄປ, ພວກເຈົ້າກໍໄດ້ໂລດອາວຸດຫັ້ນນະ. ລັດເອົາກໍໄດ້ໃນຫົນທາງ, ລັດອາວຸດນັ້ນ, ຍຶດອາວຸດບັກລາວແດງນະ, ມັນຂົນຂຶ້ນໄປ, ກຶ່ງຫີນທັບທາງ, ມັນປີ້ນລົງເຫວກໍເອົາອາວຸດມັນ. ມີຫຍັງ? ການຕໍ່ສູ້ມັນກໍເປັນແບບນັ້ນ. ຊິໃຫ້ມັນເປັນທຳຄົນບໍ່ຕາຍ ມັນບໍ່ມີດອກ. ໄມ່ເສຍເລືອດເສຍເນື້ອ ໄມ່ໄດ້ປະຊາທິປະໄຕແນ່ນອນ. ສະຫະລັດອາເມລິກາເຂົາເປັນປະຊາທິປະໄຕ, ເຂົາກໍສູ້ກັນເໜືອກັບໃຕ້. ປະເທດໄທເປັນປະເທດທຸກວັນນີ້ ເຂົາກໍສູ້ກັນທຸກວັນ. ນີ້ ຄົນນະບໍ່ສູ້ທະຫານລາວນະລຸງ, ບໍ່ສູ້ແນວໃດ ແຕກແລ້ວສາມຄ້າຍ. ເຂົາຍຶດໄປແລ້ວສາມຄ້າຍ ຍັງວ່າບໍ່ສູ້ຢູ່ຫວາ? ມັນກໍເປັນເລື່ອງໜ້າຫົວຂວັນຕົວະ. ທະຫານລາວແດງເປັນກອງຮ້ອຍແຕກ. ຖ້າເຂົາບໍ່ຫຼາຍ ເຂົາຊິແຕກບໍ່? ເຂົາຊິຍຶດຄ້າຍໄດ້ບໍ່? ຖ້າເຂົາບໍ່ຫຼາຍ, ຢ່າງໜ້ອຍມັນເປັນພັນຄົນເດ້. ຕີສາມຄ້າຍພ້ອມກັນນີ້ ສະແດງວ່າຕ້ອງເປັນພັນຄົນເດ້. ນີ້ ຕ້ອງເຂົ້າໃຈເດ້. ພວກເຂົາເຈັບເຂົາປວດນະ ມັນມີເປັນພັນຄົນ. ອັນນີ້ແຫຼະຈຸດເລີ່ມຊະນວນການເມືອງ, ເລີ່ມການຕໍ່ສູ້ ມັນເລີ່ມແບບນີ້. ມັນເປັນໂອກາດ. ພວກເຈົ້າຊິປະກອບອາວຸດກໍປະກອບຕອນນີ້. ສະໄໝພວກລຸງປະກອບອາວຸດເຮັດແບບໃດ? ດຳ ເລີ່ມຕົ້ນຈາກມືເປົ່າ, ຄ້ອນຟາດຫົວລາວແດງ ເອົາປືນໄປ ໜຶ່ງບອກ ສອງບອກ ສາມບອກ. ຄ້າຍທີສີ່ກຳລັງປິດລ້ອມແມ່ນບໍ່? ແຕກແນ່ນອນ. ລາວແດງຂຶ້ນໄປຊ່ວຍບໍ່ໄດ້ດອກ, ມັນຂຶ້ນເທິງພູ ມັນໄປໄດ້ຈັ່ງໃດ? ເອົາເຮລິຄອບເຕີໄປ ເຂົາກໍຍິງຕົກ ຖ້າເບິ່ງ. ເຮລິຄອບເຕີບິນມານີ້ ປືນສະໄນເປີສັດໃສ່ນີ້ລົງໂລດຫັ້ນນະ. ນີ້ແຫຼະພີ່ນ້ອງ, ເລີ່ມຕົ້ນແລ້ວ, ມັນເລີ່ມຈຸດຊະນວນແລ້ວ. ອັນນັ້ນມັນຈຸດຊະນວນ, ຈະເປັນເລື່ອງຢາເສບຕິດ, ຈະເປັນເລື່ອງຫຍັງກະຢ່າ, ເຂົາຮ້ອງວ່າເລີ່ມຈຸດຊະນວນ. ຟ້າຜ່າ ໄຟຊິໄໝ້ປ່ານະ, ຟ້າຜ່າລົງໃສ່ຕົ້ນໄມ້ກະໂດກ, ໄຟຈຸດເຊື້ອເພີງ ມັນກະຈຸດຢູ່ຕົ້ນໄມ້ໂດກນັ້ນແຫຼະ, ແລ້ວກະໄໝ້ປ່າທັງໝົດ. ອັນນີ້ຄືກັນ, ຟ້າຜ່າກະບານຫົວບັກສອນໄຊແລ້ວນີ້ນະ, ຟ້າຜ່າກະບານຫົວບັກທອງລຸນແລ້ວນີ້ນະ, ຮູ້ຈັກແລ້ວບໍ່? ມັນຕື່ນຕົກໃຈແຫຼະ ມັນຕາຍ. ມັນຂົນທະຫານຂຶ້ນໄປ ມັນຊິງ່າຍບໍ່ ເຈົ້າຂົນຂຶ້ນໄປ? ຄັນເຈົ້າເດີນເທົ້າຂຶ້ນໄປເປັນເດືອນເປັນມື້ ເປັນອາທິດ ເຈົ້າຈັ່ງຊິໄປຮອດ. ເຈົ້າຊິປີນພູປີນຜາໄປ ເຈົ້າຊິຂີ່ລົດໄປ ເຂົາກໍເອົາເຈົ້າ. ບໍ່ງ່າຍເດີ. ດັ່ງນັ້ນຂ້າພະເຈົ້າວ່າ ໃນເມື່ອເຂົາຍຶດໄດ້ແລ້ວ ເຈົ້າວ່າເຂົາຊິຢູ່ຫັ້ນບໍ່? ເຂົາກໍເອົາຄົນໄວ້ຈຳນວນໜຶ່ງຢູ່ຫັ້ນ ຈັກໝວດໜຶ່ງສອງໝວດ. ນອກຈາກນັ້ນແລ້ວ ເຂົາເຄື່ອນໄຫວຢູ່ແຄມນອກພີ້ ນອກຄ້າຍພີ້ໃດ໋. ເຂົາບໍ່ໄປນອນຢູ່ຄ້າຍ ເຈົ້າມາຕີເຂົາໃດ໋. ເຂົາເຄື່ອນໄຫວອອກມານອກຄ້າຍ ແລ້ວຕັດກຳລັງເຈົ້າຕາມເສັ້ນທາງ. ຄົນທີ່ໄດ້ເສລີພາບ ເຂົາສູ້ກັນມາພໍແຮງ ເຂົາປົກປ້ອງກັນມາພໍແຮງ. ຜົມດູຂ່າວຊ່ອງໄທ ໃນໄທ ຜົມນຶກວ່າເປັນຂ່າວເຟກນິວ ພໍມາເຂົ້າອ້າຍສຸນທະລາໄລຟ໌ສົດ ເຖິງໄດ້ຮູ້ວ່າເປັນຂ່າວຈິງ. ລັດຖະບານລາວມັນປິດ ມັນຢ້ານຄົນແຕກຕື່ນ ມັນຢ້ານຄົນແຕກຕື່ນ ມັນວ່າບໍ່ມີຫຍັງ ຄົນຢາບ້າ ພວກຄ້າຢາເສບຕິດ ບໍ່ມີຫຍັງ ມັນປິດບັງ. ແຕ່ທີ່ຈິງແລ້ວ ມັນເປັນເລື່ອງການຂັດແຍ່ງກັນ. ທະຫານລາວແດງກໍມີສ່ວນຢູ່ໃນຫັ້ນ. ພວກໃດເຂົາບໍ່ພໍໃຈນຳລັດຖະບານ ເຂົາໄປຝ່າຍນັ້ນ. ເຂົາເລີ່ມຕົ້ນໄປຫາອາວຸດກ່ອນ. ເຂົາເລີ່ມຕົ້ນໄປຫາບ່ອນອີງກ່ອນ. ມັນປິດຂ່າວ ມັນບໍ່ຢາກຂ່າວ. ຕາມຂ່າວທີ່ໄດ້ຍິນມາ ເຂົາໃຊ້ປືນວິຖີໂຄ້ງ ເພື່ອທີ່ຈະຍິງໃສ່ທະຫານທັບລາວທີ່ຕັ້ງຢູ່ໜ້າຜາ. ນັ້ນ ສະແດງວ່າມີປືນໃຫຍ່ມາຊ່ອຍໄດ້ນະ. ຄັນວ່າຍິງວິຖີໂຄ້ງ ມັນຕ້ອງມີປືນໃຫຍ່ມາຊ່ອຍ. ຕ້ອງມີປືນໃຫຍ່ມາຊ່ອຍແນ່ນອນ. ຕ້ອງຍິງມາແຕ່ພະມ້າພຸ້ນ. ຕ້ອງຍິງມາແຕ່ບ່ອນສຳຄັນພຸ້ນ. ແນ່ນອນ. ເລີ່ມຕົ້ນແລ້ວພວກເຈົ້າເອີຍ ທົ່ວປະເທດເດີ. ປະກາດທົ່ວປະເທດ ຜູ້ໃດຢາກຕໍ່ສູ້ ໃຫ້ເລີ່ມຕອນນີ້. ເລີ່ມຕອນນີ້ ຈາກຜາມືເປົ່າມີອາວຸດ ຈາກອາວຸດຂະຫຍາຍໄປເລື້ອຍໆ. ອຳນາດຂອງຄອມມິວນິດສັ່ນຄອນແນ່ນອນ. ສັ່ນຄອນແນ່ນອນ. ສົງຄາມເລີ່ມແລ້ວໃນລາວ. ມັນບອກວ່າ ອ້າຍລາວແດງເພິ່ນວ່າຈັ່ງໃດ? ເພິ່ນຊິມາຍາດເອົາການຊ່ວຍເຫຼືອຂອງລາວນອກເດ້. ເພິ່ນເຮັດໜັງສືອອກມາ ລຸງຊິເອົາມາອ່ານມື້ໜ້າ. ຍາດແຍ່ງເອົາການຊ່ວຍເຫຼືອຈາກລາວນອກ ພວກທີ່ໜີໄປ ຍົວະໃຫ້ເຂົາມາປະເທດ ເພິ່ນວ່າຊັ້ນເດ້. ໂອ້ຍ ປານວ່າເຂົາຊິໂງ່ເນາະ. ໄປຫາຣັດເຊຍ ຊິໃຫ້ຣັດເຊຍມາຊ່ອຍຕິ? ທະຫານຣັດເຊຍກໍຍັງໄປບໍ່ລອດແລ້ວ. ປິດ ປ່ອຍໂລດ ຍຶດໂລດ. ສອນໄຊ ຍຶດປະເທດເລີຍ. ບັກທອງລຸນບໍ່ຕ້ອງໃຫ້ມັນກັບມາ. ປ່ຽນແປງເປັນປະຊາທິປະໄຕ ຄັນມຶງຢາກດີຫັ້ນນະ. ນີ້ແຫຼະ ເຮັດໂລດ ພວກເຈົ້າຕ້ອງເສຍສະຫຼະ ເສຍສະຫຼະ. ແມ່ນຕອນນີ້ມະຫາອຳນາດອາເມລິກາເຂົາຊິມາທີຫຼັງດອກ. ເຂົາມາທີຫຼັງ ຖ້າພວກເຈົ້າເປັນຕົນເປັນໂຕແລ້ວເຂົາມາແນ່ນອນ. ດຽວນີ້ມັນຮ້ອງຫາລາວນອກແລ້ວດຽວນີ້ນະ. ພວກເຮົານີ້ເສີຍຢູ່ຊະກ່ອນ ເສີຍຢູ່ຊະກ່ອນ. ໃຈເຢັນໆ. ພີ່ນ້ອງໃນປະເທດ ລຸກຂຶ້ນ ລຸກຂຶ້ນສູ້ ມານອນບໍ່ຫຼັບດອກ. ແນ່ນອນພີ່ນ້ອງ ກອງກຳລັງປະກອບອາວຸດອັນນີ້ມັນເປັນ ເຂົາຮ້ອງວ່າເລີ່ມຕົ້ນ ຂີ້ຝອຍຂີ້ຝົງແຖວນີ້ມັນສູ້. ລາງຄົນເພິ່ນກໍຢາກຍົກໃສ່ວ່າຄືກັນວັງເຕົ່າ. ອັນນີ້ບໍ່ແມ່ນວັງເຕົ່າເດີພີ່ນ້ອງ. ວັງເຕົ່ານັ້ນ ມັນມີຈາກນັກການເມືອງປະເທດເພື່ອນບ້ານເຮົາ ໄປອອກກະນາຍຫຼອກຄົນທຳມະດາມາຕາຍ ພື່ອຫາເລື່ອງບໍ່ໃຫ້ຄົນນີ້ ບໍ່ໃຫ້ມີການຕໍ່ສູ້ ເພື່ອຕົວເອງຢາກໄດ້ຜົນປະໂຫຍດທາງການເມືອງ ທາງເສດຖະກິດ ເລີຍສ້າງເຟກຂຶ້ນມາ ຫຼອກຄົນໄປໃຫ້ຖືກຈັບ ແລະໃສ່ຄວາມເຂົາ ຫັກຫຼັງເຂົາ. ສາທຸ ຜູ້ໃດເຮັດເລື່ອງວັງເຕົ່ານີ້ນະ ໃຫ້ມັນຕາຍດັບສິບຊາດສິບໂຄດສິບເຊື້ອມັນ. ຜູ້ໃດເຮັດນະ ຂ້າພະເຈົ້ານີ້ຮູ້ວ່າແຜນການອັນນີ້ເປັນແຜນການທຳລາຍລາຊະວົງລາວ ພີ່ນ້ອງ. ເປັນແຜນການທຳລາຍລາຊະວົງລາວເລື່ອງວັງເຕົ່າ. ຂໍໃຫ້ມັນເປັນບາບເປັນກຳ, ຂໍໃຫ້ມັນລົ້ມສະຫຼາຍ, ຂໍໃຫ້ມັນຕາຍໄປດັບຊົ່ວໂຄດ. ຂ້າພະເຈົ້າຮູ້ກ່ອນ, ຂ້າພະເຈົ້າຄັດຄ້ານຢ່າງໜັກ. ຄົນພວກນັ້ນມັນກໍຕາຍໄປເບິດແລ້ວ. ຕັ້ງແຕ່ນັ້ນແຫຼະ ລາຊະວົງເພິ່ນເມີນຂ້າພະເຈົ້າ, ເພິ່ນຄິດເຂົ້າໃຈຜິດຂ້າພະເຈົ້າ ກໍເປັນເລື່ອງນັ້ນແຫຼະ, ເລື່ອງວັງເຕົ່ານັ້ນແຫຼະ ພີ່ນ້ອງ. ເພາະວ່າມັນມີຄົນໄປເຮັດ ສ້າງເຟກຂຶ້ນມາ ສ້າງຄວາມແຕກແຍກ. ຣັດເຊຍກໍສົ່ງກອງກຳລັງຮັບຈ້າງເຂົ້າມາຊ່ວຍເຮົາກໍໄດ້ ເໝືອນທີ່ສົ່ງເຂົ້າໄປໃນຕາເວັນອອກກາງ. ສົ່ງມາເລີຍ, ສົ່ງມາເລີຍ ຣັດເຊຍນະ, ສົ່ງອີ່ພໍ່ມັນມາເລີຍ. ບັກຜິວຂາວຣັດເຊຍນະ ມັນມາຕາຍໂລດ, ໃຫ້ມັນມາ. ມັນຊິມາຕາຍຢູ່ເມືອງລາວ ໃຫ້ມັນມາໂລດ. ມຶງມາຕາຍເປັນໝື່ນ ກູກໍບໍ່ເສຍດາຍ. ໃຫ້ມັນມາໂລດ ບັກຣັດເຊຍນັ້ນ. ບໍ່ມີໃຜຢ້ານມັນດອກ. ດຽວນີ້ເຊເລັນສກີຍ່ອງຫົວມັນແລ້ວ. ບັກພູກູດຈອມເຫຼັກຫວາ? ໂອ້ຍ ບັກພູກູດຈອມຂີ້ໝ້ຽງ ມັນຊິມີໄປສັງ? ປາກໃຫຍ່ ເວົ້າໃຫຍ່. ມັນຊິຄືວັງເຕົ່າຫຍັງ? ມັນໃສ່ຄວາມ, ມັນຢາກສວຍໂອກາດຍົວະນັກການເມືອງໄທໃຫ້ຫຼົງທາງ, ໄມ່ສະໜັບສະໜູນປະຊາທິປະໄຕ, ຢາກຫາຜົນປະໂຫຍດແຄ່ນັ້ນ. ນັກການເມືອງໄທບາງຄົນກໍເປັນຢ່າງນັ້ນແຫຼະ. ຂໍພູດໜ່ອຍບັງ, ກູໄມ່ຢາກພູດນະ. ມັນເປັນແບບນັ້ນຈິງໆ. ຫາຜົນປະໂຫຍດ, ໄປອ່ຽວພັນ, ໄປອ່ຽວກັບລັດຖະບານລາວແດງແລ້ວໄດ້ຜົນປະໂຫຍດ, ກີດກັນປະຊາທິປະໄຕ. ໄມ່ໃຊ່ຫາເລື່ອງຄົນໄທເລີຍອັນນີ້ນະ. ຄົນໄທເຂົາໄມ່ຮູ້ອະໄລ, ແຕ່ມັນມີນັກການເມືອງບາງຄົນນະ, ເປັນເລື່ອງຈິງ. ໄມ່ຕ້ອງໃຫ້ພູດກໍໄດ້ນະ, ລຸງຮູ້ຈັກ. ລາວເສລີນີ້ເຂົາຕ້ອງການປະຊາທິປະໄຕ, ເຂົາໄມ່ໄດ້ຕ້ອງການເປັນເຊັ່ນນັ້ນ. ຄົນທຸກຄົນຕ້ອງການປະຊາທິປະໄຕ. ເຂົາຢາກສ້າງບ້ານແປງເມືອງ, ແຕ່ມັນຖືກກີດກັ້ນຈາກນັກການເມືອງຊົ່ວໆ, ນັກການເມືອງເລວໆ, ນັກການເມືອງສະແຫວງຫາຜົນປະໂຫຍດສ່ວນຕົນນະ. ດັ່ງນັ້ນຄົນພວກນີ້ ມັນກຳລັງເຈີບັນຫາແລ້ວ, ມັນກຳລັງເຈີບັນຫາໃຫຍ່ເລີຍນະຕອນນີ້ນະ. ໃຄກໍໄດ້ ສົ່ງອາວຸດເຂົ້າໄປລາວ, ໃຄກໍໄດ້ ຊ່ວຍຄົນລາວນະ. ຈະເປັນວາດແດງ, ຈະເປັນກະຫຼ່ຽງ, ຈະເປັນໃຄກໍໄດ້, ຈະເປັນຄົນໄທ, ຈະເປັນທະຫານໄທ, ໄມ່ຕ້ອງເຫັນ, ກູໄມ່ຮູ້, ກູໄມ່ຮູ້ໂລດ. ເມື່ອໜຶ່ງຈະໄດ້ປະຊາທິປະໄຕນະ, ໃຫ້ຄົນລາວເຂົາມີການປ່ຽນແປງ, ຈະໄປປິດກັ້ນທຳໄມ? ຈະໄປຊ່ວຍມັນທຳໄມ? ມັນຫວັງຈະຍຶດແຜ່ນດິນໄທຢູ່, ໄປຊ່ວຍມັນທຳໄມ? ບັກລາວແດງນັ້ນ ມັນຂີ້ໂມ້ຢູ່ນັ້ນ. ມັນຊິໄປຍຶດພາກອີສານມັນຫວາ? ບ້າ, ມຶງຊິມາຍຶດບ້ານແມ່ກູຫວາ? ພີ່ນ້ອງເອີຍ, ໃຫ້ມຶງຮັກສາປະເທດລາວຫັ້ນໄວ້ໄດ້ນະ, ແມ່ນບໍ່ລະ? ບັກພູກູດຈອມຂີ້ໂມ້ນັ້ນແຫຼະ. ມັນວ່າເຫຼັກຊຸບແລ້ວ, ມັນວ່າ. ໂອ້ຍ, ເຫຼັກກໍເຫຼັກຂີ້ໝ້ຽງຫັ້ນແຫຼະ, ມັນຊິມີຫຍັງ? ເຫຼັກຊຸບແລ້ວແຮງກ້າ, ເພິ່ນວ່າ. ໂອ້ຍ, ມຶງສູ່ເວົ້າເທາະ, ມຶງຢ່າພ້າວຕາຍເດີ. ຖ້າລຸງສຸນທະລາໄດ້ໂອກາດ ກຳກອງພົນກອງພັນແລ້ວ, ມຶງຈະຄ່ອຍເວົ້າກັບລຸງສຸນທະລາເດີ. ດຳບໍ່ຈັກວັງເຕົ່າ. ວັງເຕົ່ານັ້ນເປັນການວາງແຜນລໍ້ໃຫ້ຄົນໄປຕິດກັບດັກ. ໂອເຄ? ມີນັກການເມືອງບາງພວກບາງຄົນ ໄປເອົາອາວຸດມາ, ເອົາປືນແກະສະຫຼັກໝົດ, ຕົ້ມລູກປືນໃຫ້ຍິງໄມ່ອອກ, ແລ້ວເອົາມາມອບໃຫ້ເຂົາ, ຍົວະໃຫ້ເຂົາໄປເຮັດ ເພື່ອຈະໄດ້ການເມືອງ, ເພື່ອຈະໃຫ້